ኦሪት ዘፀአት ምዕራፍ 11። ወይቤሎ እግዚአብሔር ለሙሴ ዓዲ አሐተ መቅሠፍተ አመጽእ ዲበ ፈርዖን ወዲበ ግብፅ ወእምድኅረዝ ይፌንወክሙ እምዝየ። ወአመ ይፌንወክሙ ምስለ ኵሉ ንዋየ ጸአት ያወፅአክሙ። ወንግሮሙ ጽሚተ በእዝኖሙ ለሕዝብ ወኢይትሐወስ አሐዱ እምካልኡ ወብእሲትኒ እምካልእታ ንዋየ ብሩር ወወርቅ ወልብስ። ወኢይትወሐስ አሐዱ እምካልኡ ወብእሲትኒ እምካልእታ ንዋየ ብሩር ወወርቅ ወልብስ። ወወሀቦሙ እግዚአብሔር ለሕዝብ ሞገሰ በቅድመ ግብፅ ወአውሐስዎሙ። ወዝ ብእሲ ሙሴ ዐቢየ ኮነ ጥቀ ቅድመ ግብፅ ወቅድመ ፈርዖን ወቅድመ ዐበይቱ። ወይቤ ሙሴ ከመዝ ይቤ እግዚአብሔር መንፈቀ ሌሊት እበውእ አነ ማእከለ ግብፅ ወይመውት ኵሉ በኵር በምድረ ግብፅ እምበኵረ ፈርዖን ዘይነብር ዲበ መንበረ መንግሥት እስከ በኵረ አመት እንተ ትነብር ዲበ ማሕረስ ወእስከ ኵሉ በኵረ እንስሳ። ወይከውን ጽራኅ ዐቢይ በኵሉ ምድረ ግብፅ ዘከማሁ ኢኮነ ወኢይከውንሂ እንከ ዘከማሁ። ወለኵሉ ደቂቀ እስራኤል ከልብ ጥቀ ኢይልሕሶሙ በልሳኑ እምሰብእ እስከ እንስሳ ከመ ታእምር መጠነ ይሴባሕ እግዚአብሔር ማእከለ ግብፅ ወማእከለ እስራኤል። ወይወርዱ እሉ ኵሎሙ ደቂቅ ኀቤየ ወይሰግዱ ሊተ ወይብሉኒ ፃእ አንተ ወሕዝብከ ይእዜ እምዛ ምድር። ወእምድኅረዝ አወፅኦ። ወወፅአ ሙሴ እምኀበ ፈርዖን በመዓት። ወይቤሎ እግዚአብሔር ለሙሴ ኢይሰምዐክሙ ፈርዖን ከመ አብዝኅ ተአምርየ ወመድምምየ በምድረ ግብፅ። ወሙሴ ወአሮን ገብሩ ሎሙ ኵሎ መድምመ በቅድመ ፈርዖን። ወአጽንዐ እግዚአብሔር ልቦ ለፈርዖን ወአበየ ፈኖቶሙ ለደቂቀ እስራኤል እምድረ ግብፅ።